ສະຫວັດດີຄັບ ຄລິບນີ້ເຮົາຈະມາສຶກສາການພິມລາຍງານງົບການເງິນຫຼັກສາມປະເພດ ພາຍໃນລະບົບ SmartBiz 366 ໄດ້ແກ່ ໜຶ່ງ ງົບກຳໄລຂາດທຶນ, ສອງ ງົບສະແດງສະຖານະການເງິນ ແລະ ສາມ ງົບກະແສເງິນສົດ. ຊຶ່ງລະບົບຈະຊ່ວຍຈັດທຳ ແລະ ສະຫຼຸບຂໍ້ມູນຈາກລາຍການບັນຊີທັງໝົດໃຫ້ໂດຍອັດຕະໂນມັດ ເພື່ອໃຫ້ຜູ້ໃຊ້ງານສາມາດນຳສະເໜີຜົນການດຳເນີນງານ ແລະ ຖານະທາງການເງິນຂອງກິດຈະການໄດ້ຢ່າງຖືກຕ້ອງ ແລະ ເປັນມືອາຊີບຄັບ. ຄລິກເຂົ້າໄປທີ່ລະບົບບັນຊີ ແລະ ສິນຊັບ, ດູຫົວຂໍ້ລາຍງານທາງບັນຊີ, ເລືອກເມນູງົບກຳໄລຂາດທຶນ. ຈາກນັ້ນເລືອກເປັນເດືອນ 9 ນະຄັບ, ເດືອນທີ່ມີລາຍການຄ້າເກີດຂຶ້ນ ເປັນໄຟລ໌ PDF. ຈາກນັ້ນກົດຮ້ອງຂໍ, ກົດ Yes ຮ້ອງຂໍລາຍງານສຳເລັດ. ລໍລະບົບປະມວນຜົນແລ້ວສົ່ງລາຍງານມາໃຫ້ເຮົານະຄັບ. ໂອເຄ ລາຍງານມາແລ້ວ, ກົດຕົກລົງ. ໃນງົບກຳໄລຂາດທຶນ ຍອດລະຫວ່າງວັນທີ 1 ກັນຍາຍົນ ເຖິງ 30 ກັນຍາຍົນ ປີ 2568 ສະແດງຜົນການດຳເນີນງານຂອງກິດຈະການ ວ່າມີກຳໄລ ຫຼື ຂາດທຶນຈາກລາຍໄດ້ ແລະ ຄ່າໃຊ້ຈ່າຍເທົ່າໃດ. ລາຍໄດ້, ຄ່າໃຊ້ຈ່າຍ, ກຳໄລສຸດທິ 1,810 ບາດ. ເຮົາຈະກົດດາວໂຫຼດ ຫຼື ກົດພິມອອກມາ ເປັນເອກະສານໄວ້ສຳລັບເປັນຫຼັກຖານທາງບັນຊີ ແລະ ໃຊ້ປະກອບການຕັດສິນໃຈທາງທຸລະກິດ. ຕໍ່ໄປເຮົາຈະໄປດູກັນທີ່ງົບສະແດງຖານະການເງິນນະຄັບ. ດູທີ່ຫົວຂໍ້ເດີມ ລາຍງານທາງບັນຊີ, ເລືອກເມນູງົບສະແດງຖານະການເງິນ, ເລືອກເປັນຂອງເດືອນ 9 ກົດຮ້ອງຂໍ Yes. ຕົກລົງ. ງົບສະແດງຖານະການເງິນ ນະ ວັນທີ 30 ກັນຍາຍົນ 2568 ສະແດງສິນຊັບ, ໜີ້ສິນ ແລະ ສ່ວນຂອງເຈົ້າຂອງ ເພື່ອໃຫ້ເຫັນຖານະທາງການເງິນຂອງກິດຈະການໃນປັດຈຸບັນ. ໂອເຄ ຈາກນັ້ນເຮົາສາມາດກົດດາວໂຫຼດ ຫຼື ພິມອອກມາໄວ້ເປັນເອກະສານໄດ້ເລີຍນະຄັບ. ງົບຕໍ່ໄປເປັນງົບກະແສເງິນສົດ. ກົດເລືອກເດືອນ ວັນທີ 1 ກັນຍາຍົນ ເຖິງວັນທີ 30 ກັນຍາຍົນ. ຈາກນັ້ນກົດຮ້ອງຂໍ. ລໍສັກຄູ່ ລະບົບຈະສົ່ງລາຍງານມາໃຫ້ເຮົານະຄັບ. ໄດ້ຮັບລາຍງານແລ້ວກົດຕົກລົງ. ງົບກະແສເງິນສົດສຳລັບງວດ 1 ເດືອນ ສິ້ນສຸດວັນທີ 30 ກັນຍາຍົນ 2568 ສະແດງການຮັບ ແລະ ຈ່າຍເງິນສົດຂອງກິດຈະການ ແຍກປະເພດກິດຈະກຳດຳເນີນງານ, ລົງທຶນ ແລະ ຈັດຫາເງິນ ເພື່ອດູຄວາມສາມາດໃນການບໍລິຫານເງິນສົດ. ໂອເຄ ຂໍ້ມູນ ສາມາດກົດດາວໂຫຼດ ຫຼື ກົດພິມມາໄວ້ເປັນເອກະສານການຕັດສິນໃຈທາງທຸລະກິດໄດ້ເລີຍຄັບ. ແລະ ນີ້ຄືຂັ້ນຕອນການພິມງົບການເງິນທັງສາມປະເພດ. ໃນຄລິບຖັດໄປ ຜົມຈະພາໄປແນະນຳວິທີພິມລາຍງານວິເຄາະຂາຍ, ວິເຄາະຊື້, ກາດເຈົ້າໜີ້ ແລະ ກາດລູກໜີ້ຄັບ.